ဒီတော့မှာမခွဲရပါစေနဲ့လို့ဆိုတာလေဣတိယဟုတ်တူတူပဲပေါ့ကိုအောင်ဖေးနဲ့ပဲတော့ခါမှာမခွဲရပါစေနဲ့လို့ဣတိယဖေးရမှာဆိုတာဣတိယလေဘာကြီးစားခွဲရမှာလဲအခုဆိုရင်ဣတိယအဖေကကိုနှစ်အောင်လုံးတော့တူတာမဟုတ်ဘူးဟုတ်ပါတယ်ဒါမဲ့လည်းကံကြမ္မာဆိုတာရှိသေးတယ်ဒီလိုကံကြမ္မာမျိုးအောင်တော့ဘယ်လိုများလဲဣတိကိုယ်ချင်းချင်း ငွေကြီးဖဲကိုစားရင်ကိုဝိုင်းရှော့ပေးမယ်ကိုရှော့လိုက်မယ်နေပါမလုပ်ပါနဲ့ဘာဖြစ်လို့လုံးငွေကြီးငွေကြီးရှော့ပါမယ်ငွေကြီးပြင်မနေမှာဘောကိုရှော့မယ်ပြပါတော့မဟုတ်ဘူးဒီထဲမှာငွေကြီးအင်ကြီးတွေပါပါတယ်အော်ကိုမိမအင်ကိုရှော့လို့ငွေကြီးဟိုငွေဦးတဲ့ဦးလေးနှစ်ခါဆောင်ထိုးကြပြီဗျကြပြီမဟုတ်ဘူးအကုန်ငွေကြီးမှာမဟုတ်ငွေကြီးငွေကြီးမှာဘော ဟုတ်သားပဲกูก็ไม่ติดเลยเอ้ยวิชอบพี่ยีโจมาหมดอือถ้าสมมุติมีเมียยีโจเอ้ยไปเอาไหมกูมุจีเล่มุด้วยอนาคตตุยทาเลยครับเอ้ยเอาเนาะกูสร้างเลยมั้ยเนาะเอ็มมา ดิมากูตนคาซื้อพี่ดิอะมาเลยอกูก็တော့ดิไอ้ตั่วปิสิริวนในแท้มาตนคาเวรากูมันแน่ม้อซုံးเว้ยเปียอะพี่มาบาพี่อ่ะมาดิตนคาเวราโกตั่วตะแวะยะเลยดิอกูก็แหละตะแวะยะอ่ะกูมาตนคามาเลยนะอ๋อมวยจีอ่ะเลยตนคาเล้งหมดหมดมวยหมดลาๆๆกูเล้งพี่มั้ย มันลงเนี่ยงวยจี้งวยจี้เล้งมาไหมอ่ะบาพี่หลุเลยงวยจี้อ่ะแลไอ้หนองซ่าจ่าเนี่ยกูเว้เล้งไปล่ะอะคู่มาติดซ้ายล่ะลงล่ะมันลงเนี่ยไอ้หนองตะตั้นเพิ่นจ้าล่ะนี่คู่มาล่ะกะลีกะล่ะอืมดิบางงวยจี้ไอ้หนองตะตั้นนี่บลาวไปจ้าๆกูสิทธิ์แท้มาแล้วนี่มณีตะเนี่ยหลุเว้คันซ่าได้เปียลาวอ่ะกูเล้งไปมั้ยเออลงเนี่ยเดี๋ยวอะกูเนียนๆนี่ชัดๆอ่ามันเมียนอูเปียมันเมียนไอ้กองอ่ะนี่อ้าล่
ဒီဝါကျွတ်ကျွန်တော်ယူမယ်ပြောတာပဲအကိုကလည်းသူတို့ကိုမြန်မြန်ယူစေချင်နေပြီဗျာဟုတ်ပါပြီလို့လဲအော်ဘာဖြစ်ရမှာလဲကိုညီအိမ်တော်ကြတော့မှာအိမ်မှာမွေးကြီးနဲ့ကိုနဲ့ရောက်လို့လှပူပြီးချစ်လို့ရောက်တော့လာမတော့ငါကလေးမေးမယ်နော်လာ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 ပါအာရလာပါဗျာအေးမင်းစီလေးလိမ့်မယ်ဒီစီအာဗျာအောင်ဝေးဒီလေအောင်ဝေးဟာအေးဟိုက်တာနေအောင်တော်မြင့်နေထတော့ညီလေးရတို့တို့ဒီမနေ့ချင်းတက်ကုန်ချမယ်လေညီလေးရမင်းနေပြီလားအဆုံးမေးပါဘူးကြီး။ညာအဲ့ဒီလိုရံပြန်လာနောက်ကြပါလို့ကိုကြီး။နောက်ပါနော်။ရပါတယ်။လူပြောဆိုဒီလိုဟာကိုကြီးနားလဲပါ။ဟိုမင်းမငွေကြီးကကိုကြီးတို့အစာပြေစားဖို့အတွက်ပြင်ပြီးညီလေးမျက်နှာသိပြီးရင်လိုက်ခဲ့ဟုတ်ပြီလား။ဟာမျက်နှာတော်တယ်လား။အေးဒါဒါဒါမင်းမငွေကြီးမင်းတို့တခါလေးဝင်စားလေကွာအရာစားလို့စားတော့ပါဘူးငွေကြီးကအိမ်မှာနေတဲ့သူပဲချိန်စားစားရတယ်ဩမင်းမလည်းကွာတခါတည်းရဲ့ခမဲလက်စုံကြီးစားခြင်းတော့ပါလာစားမှာဒီဘက်ကလာတခါစားဟိုရဲစားပါဒီမှာဇနီးမယားဆိုတာလေလေယောင်ကြအိယာဝေမိမဝင်ရတယ်လေယောင်ကြအိယာမထခင်အရင်ထရတယ်ပြီးတော့လေယောင်ကြထမင်းစားပြီးမှစားရတယ်တဲ့အဲ့တော့မှဇနီးမယားကောင်းပြီးတတ်မှာပေါ့မလေမင်းငွေကြီးရဲ့ဇနီးကောင်းပြီးအောင်တွန်းစားကိုကြီးတို့လည်းဒီပါလေယောက်ျားကောင်းပြောင်းကျူးသားတယ်ဟဲ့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 မင်းစကားပါဘာဟာကိုကြီးအလုပ်ကျူးသားပြောလာခုလောက်ထင်းသားခွေရမှာလေစောကြီးကိုကြီးအဲ့လိုပြောအဲ့လိုကျင်းလင်းပြောကဲပါထမင်းဆိုင်နဲ့စကားကြီးပြောမနေကြနဲ့ထမင်းဆိုင်စကားပြောလို့ရှိရင်စိတ်ရတာရှိတတ်တယ်မိမရဲ့ငါတို့တောင်းလို့လည်းတမဆင်းရတာပေါ့ဟာတွေကထမင်းဆိုင်စကားမပြောလဲစိတ်ရတာစင်းရမှာပါပဲဟာဟုတ်ပါရဲ့မဲ့ဝင်ကြီးရဲ့အခုလိုမစင်းနေရပေါ်ပါလေစိတ်ချမ်းသာအောင်လို့နေပြရစီဗျာနေစီနေစီဘာမှမပြောတော့ရေးချင်လို့တာနေတာမိမဘာကြီးလဲစစ်တာဆက်ဆက်ဦးဟာအဲ့ကောင်မဲဆိုသမီးငယ်ရှာပြီသမီးငယ်ခေလုံးကောက်ကုန်လေကိုတို့ဘာလုပ်နေတာလဲကောင်းကြီးတွေထုတ်ပြပါလေကောင်းကြီးတွေထုတ်နေတာအာဖေအဖေကကောင်းကြီးကိုထုတ်ဆရာမလို့ဒီတိုင်းလက်နဲ့နှိုက်စားလိုက်ရအာဖေဟိုဒါအဖေတော့မဟုတ်ဘူးဖေအဖေတော့ကမနေ့ထက်ကဥပဒေဖယ်ထားပြီသားဖယ်ထားပြီသားလားဟုတ်ပါပြီသမီးငယ်ဒီမှာတားအဖနှစ်ယောက်ခေရှိတာအဖေအတွက်မဟုတ်ရင်ဒါတွေကဘာလို့အတွက်ပြောလဲဒါတွေကကောင်းရှင်တို့ညီကိုဒီတော့ရောက်ထိခုတ်သွားမလို့ဖေဒါသူတို့ထည့်နေလိုက်အော်လက်စားတတော့ဘသူအတွက်လည်းမားတယ်။ဟိုအောင်ရွှေလူညီကိုညောက်အတွက်လား။ဟုတ်ပြီ။ဒါတည်းပြရတော့လေ။ဒေဒီ။အာဒေဒီ။ဟောင်းနေတော့ဘာလုပ်လို့ရ။မာရီလောက်ရမလဲ။မင်းတို့ညီကိုညောက်ဒီမနေ့တောက်ပေါ်တက်ပြီးထိခုံမယ်ဆိုလို့ဗျာ။အဲ့မင်းတို့နှမစောစောစီစီကောက်ကြီးနေပေါင်းပြီးတော့တောက်ပေါ်ထဲပေးလိုက်မလို့တဲ့။အတော်ပဲဘာမှယူမလားတဲ့။ဒေဒီကျွန်တော်လည်းပြိုးထောင်တာအချိန်ကစိုက်ဖို့အတွက်လိုနေသေးတယ်လေအားကြောင့်တောင်ပေါ်တက်ပြီးထင်းလေးခုတ်မလို့ဗျာမောင်အောင်ရွှေကိုကြည့်လိုက်ရင်တော့အလုံးနဲ့လက်နဲ့ကိုပြတ်တယ်ကိုမရှိဘူးဟေ့ဒါနဲ့မောင်ဘေးနော်တောင်ပေါ်ရောက်လို့ရှိရင်ဟိုဦးလေးတွေအရင်လိုပဲဆင်းပြေလေးပါလိတူးပေးခဲ့အောင်တော့ယူရမှာပါဦးလေးဟိုတော့ကကျွန်တော်ပေးထားတဲ့တောင်လုံးကျော်မြစ်တရားဦးလေးနဲ့ဆင်းပြေလားဟာတော်တော်ဆင်းပြေတယ်ဗျာဦးလေးကအသက်ကြီးလာတဲ့ခါကျတော့အညောင်းညာရှိတယ်လေဟုတ်နောက်ပြီးတော့အိမ်သူတက်ထားလည်းမရှိလေတော့အကျော်တည့်ရင်အဲ့ဒီဆင်းပြေလေးလေးပဲလူလူကြီးအိတ်နေရတာနော်တပည့်နော်ဟာလေအဲ့ဒါကြောင့်ဦးလေးကကျွန်တော်ကိုင်းနဲ့ရန်ကွာပါကြီးဟာဘလို့များကွာတာဟိုမောအောင်ရှင်ကရောအကျော်တည့်ရပါလေဟိုမိမိမငွေကြီးကနှင်းပြရအာထားဖို့ဦးလေးကကျွန်တော်အကျော်တက်ရင်ဒီကျွန်တော်မိမအမြဲတမ်းနှင်းမနှိပ်ပြရအာလကလကဦးလေးကျော်တဲ့အတန်းကကိုကြီးကအပေါ်ကကြည့်ပဲလေတကယ်တမ်းကျ तू ကနှိပ်ပေးနေရလားတော်တယ်နော်တော်တယ်နော်လင်းရမြဲဆိုတော့တဲ့တလဲပါကွာရှက်ပြီရှက်ပြီဒီပါရကွာပြီးပါရကွာကဲပါကဲပါကောင်သေးတို့ကောင်ရှင်နှောက်ကြနေကြအောင်မယ်သွားကြအောင်နော်ကောင်သေးမှာကောင်သေးအတွက်ထုတ်ကြရတယ်လေအရှင်သွား
来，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 来
กูว่าได้น้องเมียเปียลูพี่อ่ะตะแกลูพี่อ่ะจนนัดเด๋เปียบาพี่โหลโหบาพี่อ่ะมาเลยงวยจี้อ่ะเลยปี้ซงอะชิงวางก็เลยจี้ละญูญญูอ่ะยีพี่อย่างลูไปแม้ตะแบตะบ้านนี่ก็เลยชื่อเลยซะတော့ลูพี่อ่ะจนนัดห่าหมดเปียเปียลูบัวซะล่ะงวยจี้อ่ะเลยชื่ออานาเนี่ยมาปี้ซงအရှိန်ဝါနဲ့ထင်းရင်သားနဲ့လာမင်းကြီးကိုပြန်မဲ့ကင်းပါဘောဒီမှာငွေ66နဲ့ဆိုရင်လေမင်းတို့တွေလူကအမြဲကြောက်နေရလိမ့်မယ်နော်ဟုတ်တယ်ကိုပါတယ်ကျုပ်တို့စင်ရသားတွေအဆဆရရအကုန်ကြောက်နေရတာအော်ဒါနဲ့ကိုပါတယ်မှာလက်ခံနေတာတခုရှိတယ်ဘာမှတော့ဟာအချစ်ရေးလေဟုတ်တယ်လေကိုပါတယ်ရဲ့အေးဒီလေးနဲ့တော့ဝေးပြီးချင်ပါတယ်ဗျာဒီမှာလက်ဖက်ကောင်းစားခြင်းပလောင်တောင်တဲ့နှေးရတယ်ဆိုမာလေအေးဒီလေးကိုအချိန်ကောင်းစောင့်နေတာပါဘာဘယ်ချိန်ထိစောင့်နေပါလဲကိုပါတီတို့ကြအေးဒီလေးယူသွားမှာတော့ကိုပါတီရင်ပူးပြီးကြက်ခဲ့မှာဆိုလို့ပြောနေတာနော်မေးပါအောင်အေးဒီလေးကဘာဖြစ်နေလို့လဲဘာဖြစ်ရမှာလဲကိုကောင်အောင်ဖင်နဲ့အေးဒီနေကကြိုက်နေကြပြီဗျဟုတ်တယ်ကိုပါတီကိုပါတီနာမသိတာရွာထဲမှာသူတို့နှစ်ယောက်ချိန်တွေ့နေကြတာကိုတူအောင်တွေ့တွေ့နေကြတယ်နော်ဒါကြောင့်မို့လို့ပြောတာကိုပါတီနှလုံးသားလမ်းကြောင်းမှာကျွန်းခံနေပါတယ်လို့ဟေ့ဘာရည်ရဲ့ဘွားမချိုးကန်တွန်းလာမယ်ငွေချင်းနဲ့အာနာရှိတယ်မင်းတို့စောင့်ကြည့်နေလားအေးဒီလေးကအချိန်တိုင်းငါရင်ကုန်တော့ရောက်လာမှာကိုကောင်အောင်ဖေးတော့အချိန်မကျအနေမလာတဲ့ကလေးချင်းအကြောင်းနဲ့ငါ့လာတော့ငါရက်တော့လာဖြစ်တယ်ငါရည်ရတဲ့ပန်းကိုခူးမယ်ဆိုရင်တော့မင်းတို့ဆူဆူနဲ့မင်းတို့စောင့်ကြည့်ပါပေါ်နေပြီလားကွာဘောအဘိုးရတယ်ကျွန်တော်တို့လူထဲသားတွေကချောပူမှာဝဲရတယ်ဘောရီလေးကိုရအေးကွာမာတို့လူကြောမွဲလူထဲသားတွေကိုဝင်ရှင်တင်းရှင်နေရလဲအနှစ်ထုတ်ပြီးအေးဆုတ်ချင်ကြသေးတယ်မာတို့တောင်းယူတယ်ဒီမိုင်းပေါ့တော့လေးနည်းနည်းလေးမှကိုချင်းမဆောင်ဘိုးရတယ်ကွာဒီကောင်လေးကနေဒီကောင်လေးနေနေဒီကောင်လေးအပူဒီကောင်လေးဘယ်လိုကိုချင်းစားနိုင်မှာလဲကိုကြီးရဒါနဲ့မေးအောင်မယ်ဒီနေ့ဝါကျွင်ရောအညီနဲ့အေးဒီနဲ့ဒီဆက်ဘလို့လဲဘလို့နေနေပါလေကိုကြီးဟာငွေကြီးကလည်းအဆင်မပြေကိုကြီးတဲ့အတိုင်းပဲသူ့ဘက်ကိုဘက်ကလည်းအတူချင်းနေဆိုတော့အဆင်မပြေသေးပါဘူးကိုကြီးဟာအေးကွာမာညီတို့မင်္ဂလာပွဲကိစ္စကိုကိုကြီးဖရာဆိုသလိုကိုကြီးဥဆောင်ပြီးခန်းခန်းနာနာလှုပ်ပေးခြင်းလာမနေ့ကဘယ်ရီယာလဲပိုးကြစပားပေါ်ခြင်းကြောင့်လည်းစပားစည်းရမကောင်းဆိုကိုကြီးလည်းဘလို့မှမတတ်နိုင်ဘူးကွာကိုကြီးအဲ့အဆင်မကောင်းဖြစ်မနေနဲ့ဒီလေးရလေယောက်ျားဦးမင်းတက်ပါငယ်လေးရှိသေးတယ်ကျိုးသားနိုင်ပါလေကိုကြီးရဲ့အေးစေပေါ်ဒီတူပါမြောက်ရဲ့နောက်တော့ပါဘူးကိုကြီးဟာဒါမျိုးဖြစ်ရမှာလောကမှာနေတဲ့ရင်ကျင်တဲ့စာကြီးပဲဗျာဒါပဲလေကိုကြီးရလေကဲနေရာဖူနေပြီကွာဒီကစိလေးပြီးရင်ကိုကြီးတို့သမီးတို့ပြန်နားကြမယ်ဟာဒါပဲဗျာမင်းမကွေးပြလာမျော်လောက်ပြီကွာဘလို့ကွာတန်ကျောင်းဟာမင်းရဲ့လေဟိုငါစီမှာငွေနေရာနဲ့ပေါင်ကြတော့ဟုတ်လားဟုတ်ကဲ့ပါခဏကကြာလေးဦးခေါက်ပြန်နေတယ်ခုမှပေးရတဲ့တိုင်းနှစ်ခုပေါင်းပြီးခံလိုက်ရတာဒီနေ့တပတ်ဆက်ဆရာမကြည့်ဘူးကြီးကြီးကျွန်တော်လားပေါင်းတာပါကြီးဒါဆိုရင်မင်းကငါဆရာရတဲ့ငွေနဲ့စပားဆိုင်မယ်ပေါ့ဟုတ်ကဲ့ကြီးဟိုလေကျွန်တော်လေကတပတ်ထွက်ရကြီးချိန်ထားတယ်ငွေကျွန်တော်ပြန်ဆက်မှာပါကြီးတဲ့နေပေါ့မင်းဘယ်လေမှာဆိုင်ခုကျွန်တော်ပေါင်းထားတဲ့လေမှာကျွန်တော်ဆိုင်ပါတယ်ဟာရတယ်ညာမင်းလေကိုငါဘက်မှာပေါင်းမယ်ဆိုတော့ငါဘက်ပိုင်သွားပြီမင်းမှာဆက်လို့ဘယ်ရမလဲကွာဟုတ်သားပဲကွာမင်းကตาพี่ก็แม่งะเจ๊งสีน่ะงะเจ๊งจ่อเจินนี่ล่ะโอ้ทีมาอ่ะแม่งก็ดีใจเนาะไปไม่ใส่ไหนหูกว่าแม่อโตเพียงง่าโอ้ตีซ่าก็มาไปมั้ยส่วนเนาะอ่ะไปใส่ไปนะဟုတ်တယ်လေတန်ယောင်อ่ะမင်းကိုမင်းလေလိုက်မအောင်မင်းလေငါ့ဖေကအရင်နေ့လက်ထုတ်ပေးရည်ပြီးတော့မင်းအဲ့လေကိုပြန်ဆိုင်မယ်ဆိုတော့ငါ့ဖေကမင်းရဲ့ခါနာဖြစ်နေပြီဘောကွာမင်းရဲ့ခါမနာတော့ကျွန်တော်အโตပေးနေတာပဲလေပြီးတော့လေတေရဲသားချင်းနေလေကြာတားနေတယ်မအောင်ပြီပါခုရင်လို့ဆိုပေါ်ထားလိုက်ပါဟေးဟေးဟေးဒီမှာစီးပွားရေးလုပ်နေတာကွာနော်ကုလာရေးလှူတာရေးမရှိဘူးယူတာပဲရှိအဲ့တော့မင်းကျင်းနိုင်ပေါ့မကျင်းနိုင်မပေါ့နဲ့ဟုတ်တယ်ငါဖေပြောတော့မှန်တယ်အဲ့အတိုးပြင်းတိစားကတော့ပေးနိုင်မင်းပေါ့မပေးနိုင်မပေါ့နဲ့ဒါပဲလေ
How did he? The Tita Mabura machine in Abegua. Tina and Bow, but Tina and Bow. May take the lounge, you? Hey, pay my daughter, but then a bit of me out. Bye. Baby, Grandma. Sajome, when you're in town, no? Hey, Panama, may Sajoma, Lamar, who am I, no? General Sami, Lamar, whatever. Oh, that's what I'm saying. ตะเดมันเนี่ยแจ๊ชิลิคาล่ะปี้ละบุดินี่ปี้ไปเลยอ๋อมาอืมกูเนี่ยเนี่ยมาเสร็จจุ๊ตรงนี้ไปมั้ยเนาะอ๋อตาเนี่ยเปียวเนี่ยดีแล้วกว่าอภิปสันตาปสันอยู่อยู่ตรงอยู่ตรงเอติเอติทีนี้จะเล่นตาเปียวกูเอาเพิ่งสักเนาะเอติอ่ะกูเอาเพิ่งสักหมดเลยทีละรอบอ่ะ มังงวยจีเดียวแท้ไอ้มาเปี้ยนี่มาสู้มังงวยจีเนี่ยสกาเปียวล่ะวะอะมะเลยตะเนตะเนเลยไอ้มูกไกซาลงอ่ะลงเนาะเปี้ยนจริงโหไม่ใช่หรอกช่อไล่พ่อไล่น่ะเอาดิช่องอยู่นะเว้ยเอาเดี๋ยวเนาะไอ้ติโยไม่มาตายเยไอ้มูกไกซาเนี่ยตลอดไปแม้มิตลอดเลิกชุบตาเว้ยเนาะเป็นแม้เนี่ยสมมุติแม้เลยไม่มาไปตาเนาะไอ้มูกไกซาเนี่ยเต็นท่าดีตาบ่ไอ้ติเนี่ยถ้ามาเลยกูอยากจะกูฉิมมาดิอ๋อมังงวยจีอ่ะกูเอาช่วยฉิเอาล
Ini dah tahu aje, bye. Hey, bye. Weji, Weji. Ah, dah jauh dah. Ha? Ini, ini yang ni apa? Oh, dek apa ni? Bang Weji si la le ya ni. Ah, aku. แม่เนี่ยมีละอ๋อไม่เป็นไม่มองไม่ไหมงานไม่แม่มีหนาวมีอะไรด่ะโม่ไหลอาลงปีตัวบาร์เลยเปล่าตุ้มไม่ใช่ได้ไปเช่าเบียร์เนี่ยอ๋อน้ำไม่ใช่เหรอเอ๊ะน้ำตุ้มยังไม่มาอุ้มไม่จ้างกันมาไม่รู้ตัวหรอกเนาะไปเลยอีดีเอากวางไปเป็นแม่มาสุดๆโมดีดีหลานสาวเอาบาร์กูเอ็งอาเปียกวางไปเอ็งแม่มาจ้าวี่เอ๋อก็คงสุดๆแล้วคงคุณน่ะอีดีเบียร์กวางไปสีหลานมุกเบาตัว อ่าเชลุเอาเชลุเอาไอ้หนุ่มเชลุเอาเชลุยกมาเยอะพอให้ละไอ้หนุ่มนี่มันตัวมาเพียบหมดลาบ้าอีกนิ้วหนึ่งไม่เป็นไรแล้วมาไปสาเลยสูทำไมใส่มาตัวกูมันตอนเดียวทำไมใส่มาตัวกูอย่ายกมาอย่าปุ๋ยยี่เลยกูอย่ามาไม่เป็นไรเนาะหมอเมียจะมาไปแบบนั้นเหรอไม่เลยงานเลยไม่มาอย่าไม่เอ๋อไม่อยากเช็ดเลยลูกเชื่อมาเชื่อมาตัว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 ตั
ไปเลยไปไหนเอาไปเอาบ้านเราเย็นนี้ลาลาเนี่ยปาวาบีไปทำไมซ้ำล่ะไปนะไปนะไปไปดู ไม่รู้ไปมาเที่ยวไม่ใช่มาเที่ยวไม่ได้จ้าลีชิวเฮ้ยเอาลงมาเชียร์มาเลยพวกเราเล่าไม่ถูกเนี่ยมูยเราตุ้มไม่ว่าอยู่ลูกเมื่อไหร่กันที่ไหนทุเรศเตยวะพี่ฮะเตยวะพี่ล่ะเอ้ยเอามาเที่ยวไม่ใช่เอ้าสิว่าเอ้ยมาตัวยังจังเฮ้ยอ่ะเอ้ยว่าอย่าจะสอนมันงามมาบ้างเอาวันนี้วันเนาะเที่ยวไม่ได้ยังไงเชียร์ไปดิไปดิเราเที่ยวไม่ใช่เพียงพี่เข้ามา ก็เรียนใจเดียวกันใจว่าคนเราไม่ว่าเสียเสียงไอ้ดิอะไรนี่ไปทำอะไรมาเล่นงานตอนนี้มาเป็นตัวตาบ่ฮะเรียนสกายอะไรฮะเจ้าเองอะไรเนี่ยสกายอยู่ย้อนใจทารุ่ยตัวเสียงอะไรเว้ยฮะนี่เราก็ไม่รู้ชื่อตาเจ้าเนี่ยมาเอ้ยมาเลยอะไรข้าจะได้รู้เว้ย เสบ้าวันนี้จะบอกท่านพี่นี่ตั้งนี่เรื่องก้าวมาเนี่ยนี่เป็นรู้ไว้ตั้งหมดแล้วมาเลยงาตอนนี้พี่เพ่เดี๋ยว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 เด
没得烟瘾，明天再找人亏嘛的工作上。好，一丢了咱们老乡的。快快快！快！
nè nó có gì đâu có ai còn lấy mẹ sao chỉ còn mày ấy còn chia thác ra đủ là mày lấy quan đi quan bì đâu có ai đó xử lụa bảo tao quan quan bì nha cái gì nào nó được cả bông sen hoa này cái gì bì là ao phi nghe là gì nhi lê ở trên này nó đi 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 ra này biết là mình phía sau mà này quá đi con đi ta vào đi à con nào mà Wei, tuh lu, jenjo, jenah sa, oh, ni liat le gua, tuh dia tengah jalan, gua seorang yang bira le. Siapa gua? Bira luan ni lu bira mana le sa? Di ni ni lah bui bira mana? Elu eh, pak gua ni ada sa? Di ni lah bui bira mana? Gua le. Siapa ni le? Tuh a solo gua tuin, mosa mosa solo ni mah mau do. Jangan gua jenah mah pilih senama le gua. Kau juga ada kulam ni melaya, lah. Siapa asal lu nak biar minum biar nado? Padu mah pui biasi lah kau. Ini, ini nak kau yang sekali menduji. Kau itu mandi, sang tua lagi agak kau melu. Ani yang kena. Tapi kau ya, nampak macam siapa pun lah. Awak siapa? Awak? Hah? Kau tanya, bagi saya siapa lepia? Eh, wah. 我哪里得吃了？看见了吗？我来嘛，来重庆那里。那哪里不要我？俺哪里也不要。今晚上来了，吃的这顿的是八道米，昂贝。干嘛？弄阿姨呗，干嘛来？路过了。啊，放心，偏来弄阿姨呗，路过。啊，弄阿姨呗，说了嘛，偏来人家，就弄阿姨呀，就弄米饭来吃的呀，没那差个啦。这人开门说，说开门别嘛，没偏，一路路边，哦，路吧来没路干嘛偏呢？小兵没哩。 你把那边老师的，奶奶看的，他都不如啊！俺俩也得的，我马上给你转去。哎，就叫好了，叫好了，叫好了，太棒了！不，叫卫生员去了，叫他来的啊？那边做那边做表哦，叫他没有过来的，来来，那边蛮好看的。哦，那是第一，看到我给啥？看到我给啥？ 可能为啥？可能为的呀，好多老路啊喂！这都没有过来，钓不起，搞款没必要的。好的，哎，可能为干啥的？屋里在扒拉路，就过来先了的鸡。屋里的，不如不如屋里边来，亚东的。哦，的鸡，看苗就标的路，越大的钓的包来钓，就阿超比最有戏了，我的鸡啊！看苗越大的阿龙是就先苗来呗，好不啦？好家伙，亚东没，好家伙，好家伙。 大爷，我原来来不了，来你里要面子没见，那个钓家伙的没来表，表现的怎么样？喏，好个皮，那你那把我亚东没杀我到屋的，就是不用你管，喏。头上来接呗。大宝瓜，俺说亚东没啊，接接的呗，我打不杀不。接手不，我就一个看俺来玩的，就爱看别人的兄弟来的。哦，没洗了亚东没，就俺表妈的。好，打不了，来呀，我路。没好不呀，小孩子路，毛东来家啦。 哎呀，看你的面，非家鱼啊，就个丢了哩，哪里呢？都拿出去就个堆了啊，对吧？亚东妹，哎，这什么玩意？小心，俺俩媳妇，就是谁谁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 
ไม่ใช่จุกเยอะเลยฮะดีสิไม่ได้หรอจุกก็ด่านุ่งสูงดิแล้วเพชรจะใจด่าอย่า
ไปตะกี้ไอ้ตัวอะไรของแม่ที่พาไปแล้วเหรอเลยพาไปแล้วเหรอแม่ตะกี้ไอ้ตัวอะไรของแม่ที่พาไปแล้วเหรอเลยพาไปแล้วเหรอเลยพาไปแล้วเหรอเลยตะกี้ไอ้ตัวอะไรของแม่ที่พาไปแล้วเหรอเลยพาไปแล้วเหรอเลยตะกี้ไอ้ตัวอะไรของแม่ที่พาไปแล้วเหรอเลยพาไปแล้วเหรอเลยตะกี้ไอ้ตัวอะไรของแม่ที่พาไปแล้วเหรอเลยพาไปแล้วเหรอเลยตะกี้ไอ้ตัวอะไรของแม่ที่พาไปแล้วเหรอเลยพาไปแล้วเหรอเลยตะกี้ไอ้ตัวอะไรของแม่ที่พาไป
那个别扭了，爹爹，别别多了，我们，喏。喂，毛去，嘿，毛去，不要这么努力。不要嘛，来点。鸡都被忙的呀，等一下的鸡我们拼命的拉没了，表黑了，估计鸡也多阿没了。哎，屋里嘞，哎，这鸡也多阿没了，哎，乖，爸咪阿野鸡的嘛，对我乖。啊，野鸡阿嘛嘞，屋里啊，有阿的嘛，不来的要你了。嗯，从哪里来没宝贝？有阿都有阿大的是啊，是臭味，咪阿臭不了你嘛不？嗯，屋里嘞，哎，这都被天拿吧，乖，给，先启动过来好了。大哥没来的，我大路西外人都没，估计还没，好在表路的钱多咯，我原来嘛路都没去转过，你那上回那天要了钱吧？你，那你不能讲那句，那哪有我们？不，好的啊，要是要哪里哦，就靠来交给伢咯，就把米外要哪里，伢都没来那边，看伢路，这看恁那表情多嘞。 哎，他们要有啊，阿龙拿上去。这股票嘛，阿罗，空头没给啥。啊，我空头啊，我这老话没听到路，为啥不比你也做没？哎，他们要把这路稳交呢。我交交你啊，来往亚光跑，这个他们都彻底搞空来的，路工了，他们拿来了。呀，路工了。 路过侬啊，马边路搞完了。好好，马路啊，他肯定来澳门的啊。他肯定就进入沙田的呢。路过侬是吧？别没啥子，你们哪来的？啊？走得苦了没别啊？没有把心有吧？走。他们要路比地下少呀。走到南安，我来没得啊，等一百的。走到南安，出的等下等下别走路了，修的。来跟我亚工的，我来搞的。 爱多的，长途呢，白途，不都话得开嘞，不都话中嘞，走路没话得开没有别。哎呀，不要，明表的是个，得开一路少个路去，明看那个啊，超难穿的，没地下要，你把我，你把我。哦，我想想想想，老妹，要是我们，我这脑子里啊，弄个说了，我表妈说嘛是，可能不会话，明天就到我吧，这个到我吧，就到。 干什么要熬那？就叫了，爸妈为什么叫呢？今天个傻逼哟！陆地阿哥，那结婚弄的路工被烧，那被烧弄的路阿罗，多年的必须有被烧完了。干什么熬到呢？到了。哇，啥呀？空没气的，空路工嘛倒霉。我都忘了吧，那边下来，再修改的。 咦，哎呦，唐唐唐唐的，不好讲那个。哎呦，不好讲，我不包的啊。那个，啊，谁不记得？你没来吧？唐唐，老李没，估计叫三唐的吧。太装了，走走。哼，如果嘛太少，太难过。好点你嘞，就凭你这赌博，弄那样太老的赌博。 你老路人嘛，啥也没有，都怪要命的。你路过嘛太少，可能对我了嘛，宝贝。好吧，危机都落当头来的嘛的呀，都为送我一路帮忙问我呀，谁来没好过？我到了面对那里，想包来说，不要问我那多少，我看啥嘛的。哪想包过呀？爸爸上回来了。啊，没上路骗不拉过，到家安那披上木呢，没路过把东家背牛没。哎呀，走路的也不晚了，都熬个怕了，边边边的了，别让娘妈看到那面的地方。
ไม่ปูวานะกว่าพี่ลุงเห็นจั่วพี่ลุงเห็นฉะสุดะสกาแล้วชื่อดาเว้ยอะคู่ဆိုလို့ရှင်ตารีเนี่ยဘက်မှာဆရာဆန်ဥဆောင်เนี่ยกระหล่มตက်ဖွဲ့ကြီးอ่ะဒီកောင်းนี่ตอลั้นမှုด้วยလူစုနေจ้ะดีกว่าဟာဟာတကယ်လဲကိုကြီးတကယ်မို့အဲ့တက်ဖွဲ့ကြီးอ่ะဗျာကျွန်တော်ကိုရောက်လာတက်កောင်းမှာပဲကိုကြီးอ่ะအေးအဲ့ဒီလူဆရာဆန်လူသူရဲကောင်းမျိုး ငါတို့မြန်မာပြည်အနှံ့ပြားမှာပေါ်ရင်သိကောင်းမှာပဲကွာနော်ထူပါနဲ့ဗျာကျွန်တော်တို့ဘက်ကဒါသွေးပြီးအားမွေထားဖို့ပဲလိုတာဒီကောင်တွေရောတော့ထုံနှောင်းကိုင်းနဲ့လက်တွေကိုတားကန်အောင်လုပ်နေတာဗျာအဲဒီစစ်စစ်ကိုလည်းလုံးမရဘူးထူပါဘူးအောင်ခင်ဗျာငါတို့ငနင်းမရဘဝတွေကဒီတက်လည်းပို့ပြီးတော့မစင်းရတော့ပါနော်ကဲဒီခံလိုက်တာပဲအကောင်းဆုံးပဲနော်ဒီခံလိုက်တာအကောင်းဆုံးပဲ ငါလည်းအိမ်မှာလှုပ်ရှားလေးတွေရှိတော့အိမ်ပြန်လာအောင်မယ်နော်ဟုတ်ကဲ့အခုသွားရှင်မိုးချုံထမင်းစားကြလားကောင်းတယ်ကောင်းတယ်အဲ့ဒါထမင်းပြင်လိုက်တော့နော်အောင်လို့မင်းလည်းအိမ်မှာတခါထမင်းစားပါလိမ့်မယ်အာမစားဘူးလားစားမှာဘုရားလေးလည်းမင်းပြန်နေတယ်ဒီနေ့ကျွန်တော်ထားမလို့ဟုတ်ကဲ့ကိုပါလေအခုရောက်လာတဲ့ရာဇဝင်အုပ်ကလေ တော့ဆားနဲ့မိမအောင်တော်တော်ဝါသနာပါမဲ့ပုံပဲဗျာအဲ့ဒါတော့ကွာအာနာရှိရလူကဘလို့ပဲနေနေတင့်တယ်လေကွာသူဘဝတင့်တယ်ပဲဗျာကျုပ်တို့ဘဝကတော့မတင့်တယ်နိုင်ပါဘူးဘာဖြစ်လို့လဲဆိုတော့ငကိုထဲမှာအခွန်ပဲရှိတဲ့လူသူကအခုလူခွန်မှာထပ်ကောင်းမှာဆိုတော့ကျုပ်တို့ဘဝမှာဘလာပဲရှိတော့မှာပေါ့ဗျာဟုတ်တယ်ကွာတင်ဟိုကျွန်တော်တို့ဟိုအခွန်ကလုတ်ခွန်လေးရအောင်ပြောပြပါလားဗျာအဲ့
ไปมาบ่ครับฮะไอ้ตะกะเรามาปูบ้านเนี่ยเปียโหเจนเอาอะไรอมีมวยเนี่ยล่ะเจนจ้วนเซนเอาลูกก็พ้าได้เอาลูกเปียเจนเอาอตาเรามาเลยพ้าตาเราเจนตลอดใจตาโหดเปียกูว่าดิยาซุอุเมนน่ะไข่มั้ยซุจกกว่าออกฉีทิอกုံลุบไปมาเปียมาชาซุอุเมนน่ะไข่มั้ยซุจกกว่าออกฉีทิอกုံลุบไปมาเปียมาชาซุอุเมนน่ะไข่มั้ยซุจกกว่าออกฉีทิอกုံลุบไปมาเปียมาชาซุอุเมนน่ะไข่มั้ยซุจกกว่าออกฉีทิอกုံลุบไปมาเปียมาชาซุอุเมนน่ะไข่มั้
你送的好，叫我们说的，走路提拔的呀。俺哪么好过啊？哟，国栋，国栋，呀，别弄嘞，留言来。哦，啊，一百米嘞，这一米的我啦，这，干嘛？开吧，开吧，开。对吧？看你那样的，哎，刚上我们比咱俩好乌呀。哦。 啊，追来着呢，啊，追来着呢，呀，别弄嘞，啊，恐怕他们啊，这辈子追不到的，他们就追不到就好了，老家的，哎，地里上没有走到，他看来也有我的，也没有好那个。我把这地面，叫做追不不，是是是吧的，我家里面。哎，你，叫到龙井啊，心情不好咯，回龙井，姐，地里我爸爸是谁？ 对了，家人们啦，啊，哎，罗，今天啥味道？看漂亮不？就把山丹木那撇味道，对不对？家了，啊。阿姐，阿姐，这把我们啊，把东西拿回去，这把我爸他们，哎呀，你那个，你把他们，你把阿姨，你把我等到南疆来，等到那里，我弟弟都不找哪来了啊？阿姐，呀。 可别啊！今天你这罗看嘛的路啊啦？嘿，你啊，俺那也路有，人家俺那不进来喏，就龙王在乎喏。OK。啊，我阿弟，我阿妹喏，我不是龙王辈啊，哎，把你路了喏。嘿嘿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 嘿
ွင့်ပေးလိုက်ဟုတ်ကဲ့သူတို့ရဲ့အကျွေးကိုလည်းကျုပ်တောင်းရင်ယူတယ်ဟုတ်ကဲ့မေဟုတ်ကဲ့အင်းမာလေးဘယ်နှွားရင်းနဲ့ဘယ်လိုခေါ်လဲနော်အော်နော်မလေးရပါတယ်အေးဒီလားအေးဒီလေးအကိုညက်ပြီးရတော့ဗျအေးဒီရောဘတော်မှဘေးမသိလို့ကမှလည်းနော်လာဟိဒါအားရစားတော့ဟုတ်ဟုတ်ဟုတ်လေ
저 다음에 뭐 먹으시냐? 오케이, 왔다. 다해! 마리, 이따가요, 너? 어? 다해. 都离了，不离。我跟伢又搬了，他皮肉里就干光了。怎么样？哎呦，这伢子怎么长的？估计伢没有他这里。他皮地的，怎么？他皮地，怎么？他的工业，你这样都不对了。你妈都离了，小鱼都怎么？喏。地带所以喏，哎，伢子我讲啊，一地的都安心。 他大路路在哪的？他奶奶别干了，不比我先过来。到这你妈的，妈里多大了？你也听呢？这里呢多嘛样？俺你妈妈俺也信呢。好吧，哎，一点也不要嘞，哎，咱们不要吧。阿哥，阿哥，哎呀，妈，不要带谁吃，好不？啊，一点也不好，有啥呢？他妹妹带妹妹没得，有啥呢？哦，妹妹的瓜，妹妹带妹妹没得，姑妹呀，都路偏的嘞，咦。 ที่ก่อนเลยบ้ามาดีแค่ไหนจะจำไม่ใช่ว่ากูเนี่ยบ้าอุดมเดียร์อะไรดูอะไรแล้วตู้เด็กกูจะตับอะไรมาวะอ๋อพี่เมียอะไรที่คู่พี่ได้ในโทรศัพท์พี่ผัวยิ้มไปแต่แกพี่ได้ยังผัวพี่นายยิ้มสิเราจูบย้อนเลยอะแกอะไรท้าอะไรบ้างกูอยากจะเอาเนี่ยตีจ้าบ้างย้อนเรื่องมาคงข้ามมาปีนายในลูกจ้วยสวยน่าสวยเนี่ยคงเต้นในใจเลยบ้าเฮ้ยกูกวางช่วยกวางพี่บ้าคงข้ามไปปีจ้าอย่างเฮ้ยพี่เราไม่ปีอะไรนี่มาอยู่แต่
Dane, ngaji neng ngaji mah, belum mungkin lah sahaja. Kuih ale, pelan jenuh aku dah masuk lagi. Ah, kuih dia dah melayu, wawin wajah sahaja, ne wajah biar nampak sama siapa ne, belum masuk lagi mah, kuih ale. Iwa, ini dia sudah dibeli mana, bega beli mianso, kongka kau dah iya le mian, sanjabazi iya le cak. Aku tak nuli ada mari ya, bawa. Segau seni dulu, miji mah piakan ini. Yang rumit, cina bawa mac cipu ni ni dah dah. Cuma sahaja dong, hebatlah pina jawab aja. Oh, membiar dia tu ngawe hece biar, mesti udah bawa yang lupa ni bi. Hah? Aida bawa mau bawa jadi rumit, cina kucing sahaja orang dia dah bawa. 哎呀！没弄弄，也比养的那个牛古金山，俺们也比养活嘛不？啊！另外呀，古金山上面的路也那彪啊，没可能会白马的，白乌拉拉的彪。这这老马这个白的还没吃肉，彪你了吧？这彪。哎，他说没吃白骨啊。呀。 这弄一吃不要，这弄一嘛，这干啥东西？我家都没。嘿呀嘿呀，明我自个来干不掉呢。吃白来不说，没有地嘛，你才问别人都掉了。没有，你那地没？上路也得不少，可能会弄没，不得不说别的没，咋的？这是家都不叫了，白当你也没得。啊，白我，没，谁也没得，你让我家里让你，我老不管。嘿呀，啊，说啥话？咋说啥？不听，不听。 不行，这弄给好不行，这弄我奶奶不行了，不行，你给我忘记。大娇，大娇，你不玩了吗？那么给对我也细了，给吧哥，你把那水补呢？喏，下周不要买，可能会有，我背背背，好不啦？我哪里来的钱？我哪里来的钱？嗯，那苦了些了哥，没来过了，我背那边过。呀，好点嘞。 没俺来帮他们了，都不要老家边的过，哎，不是不是，对吧？啊，可能为了俺们那边呢，地产得不了呀，没哪来。不是，我哎来了呀，我只能说也不玩，来了也没办法。哎呀，没俺们不玩，不然我搞了个把乌纱来呀，拜拜。地里也啥用，俺搬回去，行不啦？对呀，一路搞没有嘛，雷公还一彪呢，看到没有？没有俺们开来彪来，看见没？哎，那个，哎呀，我啥叫我那么来出来？家人呢呀？ 走，走，走，自己，自己。
ยาส่งไม่เจ้าหน้ามาอ่อนนอตะเกเป้จังเปียไม่ใช่หรอกเจ้าหน้ามาตาตะมียะเลยงาหยอกเจ้าก็มาดุกิดาเลยอีโมติ่วยทาเลยเฮ้ยอ่ะเมนดุกข์ฤโกนุกกันนี่งาลาไม่เปียนงาเสิกเหมือนจังมินดาเลยเมอคนองวยเป้มะลาไม่เป้อูล่ะเอ๊ะไม่เป้อูสอยิงเมไอ้มาชื่อแต่ปิสิโกงาตั้งอ่ะเลยโหตู้มาตั้งเนี่ยอโพดันเย็นน่ะสุรุตาตะมีนี่ไปชื่อบาเลยครับเนี่ย เฮ้ยงาเปียกี่วะเฮ้ยมองอยู่แล้วเฮ้ยมองอยู่แล้วเฮ้ยขนาดขนาดเฮ้ยพ่อเลยเฮ้ยพ่อเลยเฮ้ยเฮ้ยเฮ้ยมึงเนี่ยงาส่งกูไม่ใส่เลยเฮ้ยงาแท้ยืนกี่อ่ะพ่อไม่ใช่กูวะเฮ้ยสู้แล้วกว่าเฮ้ยพ่อสู้แล้วกว่าเฮ้ยไม่เล่นเลยจ้ะมาเล่นเลยกว่าเฮ้ยงาสู้แล้วกว่างายาวงาดีจะเจ้าบ้ามึงดีกว่าไม่งาไม่เล่นกว่าเฮ้ยตายกว่าใจด่าลูกกูว่าตายด้วยอะไรกว่าลูกคิดซะลูกชินไหนลูกไ
ไม่ต้องมาแล้วกว่าที่ว่าไม่ต้องเลยคงไปไหนรู้นัวลาดีนะกว่าเฮ้ยเดี๋ยวมีอะไรเอาไหมฮะมีอ่ะคุณน้องเว้ยไปยังไม่ใช่เสียพิสิทธิ์ยังมาโอเคไม่ต้องมาเลยครับเดี๋ยวมาเลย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 เดี๋
ไปนี่มาก้าวลุเตะไปบ้าสุดลุมวยจีเล่ไปมีอ่ะอะคุณจีนี่เปลี่ยนมีอ่ะเดี๋ยวฮาบลูวันนี้เลยเหรอไม่ได้เลยเหรอพี่บ้าไอ้หนูเดี๋ยวเราไปทีเนี่ยเหรอเฮ้ยไอ้หนูเอาอาณาลามไปเนี่ยเมียบัวสู้จ้าบุกอาเพี้ยนไปอ่ะเฮ้ยเฮ้ยงั้นเราไปว่าอย่างกว่าไม่ได้เลยไม่ได้เลยงั้นไปแค่ไหนวะคุณอะไรหนูไอ้หนูอะไรเฮ้ยฮาเลยเมียอาณาพิจารณาจะตบหรอพี่มาเฮ้ย มีอยู่ตามบุญปมมันนะมีองค์มาเท่าไรเท่าไรไม่น่าอะไรหรอกเจ้าเจ้ามันเนี่ยใช่อยู่ตัวอะไรจ้ะอยู่ตัวอะไรไอ้หนูอะไรกูยิ่งเป็นเล่าดีจำมือถ้าจวงงานนี้ตีโซเตะเลยไม่ได้มือโซถ้าเลี้ยงกูอย่าไปไล่กูจ้ะไอ้แม่หนีเลี้ยจะตั้งนาสวนมาพิจารณาเนี่ยไทยเชียงซาบอกว่าอยู่ยี่อยู่ยูอ่ะยูแม่เฮ้ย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 เฮ
Thank you.
这个路，这个年人，阿拿都没多，朝南太来我，杨总，哎，谢谢先生，杨总，哎呀，起码你给我来，我这边还有事，别麻烦，别提多讲。啊，啥也敢叫那不睡觉睡的，啊？杨总，走。 伊弟弟，别耽误呗。后面家王说那个路。哦，你妈伊弟弟啊，哎呦，没看见嘛哩，姑娘呀，在的。是。好的，伊弟弟，伊弟弟屋里，姑娘呀，啥都要，亲你啊。是，俺这个还是俺妹妈，都不要来吧。哦，伊弟弟啊，俺还买叫么多少吧呢？我弄哪弄去哇，伊弟弟嘞。怎么嘞哩？哎呦，俺呀，妹妈差的，爹妈不要啥的，要家里有些俺弄哪些。 哦，伊弟弟耶，小家伙耶，毛毛的超的，学生呢变毛水呢，妈的，今年毕业了嘛，弟弟你阿咪阿撇，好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 
不是，我那不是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 
你过来，来来来，快点过来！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 
ไอ้ตัวนี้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 ไอ้
တဲ့ကျွန်တော်တည်ရမယ်ဖြစ်ပြီးတော့မကန်နိုင်ဘူးကိုကြီးအဲ့ဆိုကိုအောင်ဖေးတို့ခုဘာလုပ်ကြအောင်ဘာလုပ်အောင်လဲဒီကောင်တွေမရှိတဲ့ကခဏရှောင်းအောင်ပါဘောအေးဒီအဲ့ကောင်မဲမှာတော့အေးဒီလည်းဒီမှာနေလို့မရအေးဒီရှောင်းနေမှရဟုတ်တယ်ဟုတ်တယ်ဟုတ်တယ်ဟုတ်အဲ့ဆိုအကူရင်းရက်ကဒီကျွမ်းနေခဏရှောင်းနေမှဖြစ်မှာပေါ့မူကြီးရက်ကိုစိတ်မချအောင်မူကြီးမူကြီးဘက်ကမပူပါနဲ့အကူရဲ့အကူတို့ဒါလေးနင်းနေသွားလေအချင်းချင်းတို့ကိုကိုဟေးခွေးသားတွေလိုက်နိုင်ပြီဟာခွေးသားတွေလိုက်နိုင်ပြီမူကြီးဘာလို့ဒီအကူရဲ့တော်တော်တော်လေမူကြီးဆက်ကြပါတော့ရှောင်းနေတော့ရှောင်းနေတော့ကိုကြီးလာကိုကြီးတော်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 ပုံလေးတော်ပုံလေးတော်ဟေးကအော်ဖေးအောင်ကျေဘယ်လိုပြောမစင်းလာလဲတော့ဖက်ကလာဖက်ကော်လေဘာလုပ်လာလဲဘာကစားရှိဘူးလဲဘာဖြစ်ရမှာလဲခေါကောင်အောင်ဖေးပေါ့ရှားဆုံးမင်းတို့လေခိုးကြိမ်ပိုက်ပြီးတော့တတ်လူရတယ်ဟဲ့ဟာတချီရလဲခိုးရလားတချီရဩမဟုတ်ဘူးလေတိတ်ကတိတ်ကြလားဟာအဲ့ကောင်ကူပါလေအဲ့ဝပုတ်နေဟမ်မရှိပါဘူးတချီရလေလေနေတော့ပြန်လာသေးတယ်ငါကတိတ်နေတော့ဟဲ့လေကြားရောတက်ချာလာဟုတ်တယ်မမဟုတ်ကြည့်ရှာပါတကြီးခင်ဗျတို့တုံးလိုက်လားအိမ်ပေါ်တက်ချာကြတယ်မရှိဘူးတက်ချာကြတာလေဟာခင်ဗျားလည်းဒီကနေ့ပြန်လာမှာမဟုတ်ချုပ်ချောက်ကြတာမှမဟုတ်ဒီကိုဒါဆိုကျော်လို့ပါဆက်တော့ပါအားလက်ချာမဟုတ်တကြီးဟာဆက်တော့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 ဟဲ့တော့တော့ဟဲ့လာလာတို့တော့တကြီးအကောင်မကဆိုရကျွန်တော်ပြောပါလေအဲ့ကောင်တက်ပလိုက်ပါဆိုမှမယ်ကိုကြီးဟာတက်ပလိုက်ပြဿနာကြီးပုံရှောက်ကုန်ပါဘောကွာမင်းကလေအခုကဘာတူးလို့လဲကိုကြီးကျွန်တော်ညီကိုရတော့ဝဲနေဖြစ်ပြီလေခုဟာဒီပေါ်ခုနကပြဿနာမတွေးရင်ပေါင်းပြီးဖြေရှင်းရမှာဒီတနေ့ကြီးကိုယူလာလိုက်တာကွာမားတာကွာဟာဘာကိစ္စမားတာလဲကိုကြီးကလေဒီလိုကောင်မျိုးတွေအောက်ကျနောက်ကျခံပါသေးတယ်လိုက်လာမှမြင့်နေပါသေးတယ်ကိုကြီးဟာဘာမှနောက်ကျမယ်လေတဲ့ထဲကတနက်ကိုခြားချမ်းဘာလို့ခြားမှာမင်းတို့ပါကောင်းနေတယ်ဓမြိုင်လာဟုတ်တယ်ဘာလဲဒီမှာနေအောင်လို့ညှိပြီးထွက်လာနော်တေဘလူးနဲ့ဘလူးကောင်းနေဗျဘာလို့ကဓမြိုင်လိုပုတ်ကနေချက်လိုဒေါ်လာနဲ့ဂလုံးတက်သားတွေကဟုတ်တယ်ဂလုံးတက်သားတွေဂလုံးတက်ဖက်ဝင်ကြီးဟုတ်တယ်ဒါနဲ့နေပါဦးမင်းတို့ကဒီတော့တဲ့ကိုဘလူးလို့ရောက်တယ်ချုပ်တို့ညီဝင်ယောက်ကလည်းရာဇဝဲအုပ်မောင်လေးဆိုတော့ကောင်းထုံးနေပြီတနက်လူပြီးတော့ထွက်လာတာကြိုက်တယ်ကွာဒီကောင်တွေကိုအသေးကိုတက်ပြရမှာကွာဒါနဲ့မင်းတို့ကဘယ်သွားမှာလဲမသိဘူးကျွန်တော်ညိုတယ်လို့ဘာမှစဉ်းစားလို့မရဘူးကွာအဆိုရင်မင်းတို့ကတော့တက်ဖွဲ့နေဝင်လာဝင်နေတာပေါ့ဗျာခုလုံးကကျုပ်တို့ရင်ထဲမှာဒီကောင်တွေကိုတော်လှန်ရင်နေတာဗျအေးဒါဆိုရင်ဘာလို့ဆရာကြီးနဲ့လိုက်တွေ့ဟိုဒါပေမဲ့တခုလည်းရှိရနော်ဟိုမင်းတို့မျက်နှာကိုအဝတ်စီးပြီးတော့မင်းတို့လက်ထက်ကတနက်ငါတို့ကိုပေးရကြရတယ်မင်းတို့ရဲ့ရုပ်ရည်ကြီးရတာလူလိန်နေလူမာတွေပို့ပို့ဆိုတယ်တက်နေစမ်းပါဦးမင်းတို့နာမည်ကကျုပ်နာမည်အောင်ဖေးကျုပ်နာမည်အောင်ရှုအောင်ဖေးနဲ့အောင်ရှုမင်းတို့ညီကိုညောင်းဆေးကြောက်တော့ဒီစားဒီမျက်နှာပြူတွေကငါတို့မြေမာနေအောက်ထမင်းကိုစားအဲ့လိုမျိုးကျုံပြုတ်ပြီးတော့မျိုးပါသာသားကတော့စော်ကားနေချာပြောမယ်ဆိုရင်တော့ကွာဧည့်သည်အိမ်ရှင်စော်ကားနေချာသူတည်တည်ငတိမာပြီးရောဆိုတဲ့ခလိတီချောင်းကိုခန့်ဟုတ်တယ်ဗျာကျုပ်တို့နိုင်ငံမှာဓမင်းတလုတ်ကိုထင်းကုပ်စားလို့ရနေရမှာ
อันนี้ยกแค่ไม่เอาดิลูกมันเลิกซาเนี่ยตัวช่วยไอ้อ้วนลูกมันสู้ไม่ได้ตาจ้องเลยทีมีอยู่เดียวในนี้หมดด้วยเจ้าดูนิวเดียวส่งเพียบสายดูเนี่ยลาบีปูปองน่ะเข้าไปก้าวหนึ่งอ่ะผมมาสิจ้ะมาลูกนิวเดียวก็ที่กูเนี่ยกูจะเนี่ยนี่ร่างกายจ้าเลยตะเคียนมีอยู่เลยกูส่วนเองมาลูกก้าวส่วนเสียเส้นตู้บันนักกูรู้น่ะยาซาสุดเลยเพื่อแข่งมีอยู่ที่กองนี้มองทุบเลย ดูยังสู้นี่จ้ะวันตาเลยเปล่าคุณลุงมีเยอะเลยวันนี้จงดูนี่กูเนี่ยเอาเนี่ยเอาแต่เช็ดเต้ที่มันผิดปางงูยาเรากูอยู่เลยเปล่ากูอยู่เลยกูยังกูส่วนมาด้วยเยอะเลยมาจากกันยาวเลย ช่วยก่อนนะกองอ่ะตะพงนี่เนี่ยเป้าไม่ผิดหรอกตอนนี้ก็ผิดตัวเฮาล่ะเอ้ยกองนะกองอ่ะเจ้าตู่บรรณาวีเตล่ะนั่นนี่เจ้าตู่แค่ได้เจ้าต้องมาคุยด้วยไปพี่ล่ะแกล่ะปลิดตาชูเลยเสียอยู่ยากฮ่าๆๆตลอดไปได้กองนี่เว้ยเจ้าต้องเนี่ยเจ้าเนี่ยเป้าแชร์ดูๆอย่าสู้มั้ยพี่โอเคป่ะอย่าสู้มั้ย กูจะลงมือไอ้กองน่ะกองมันไม่มีหรอกพังไม่ไหวอ่ะพังไม่ไหวตายกูตายดิไอ้ที่รู้เองตัวไอ้กองนี่ไอ้เฉียดโซ่จริงไอ้ลาด้วยล่ะเนี่ยอภิรุณนี่ตั้วอยู่จักรีกันนี่พังลงพังได้หรอเนาะเสียจ๋าเสียจ๋าก็ว่าเดี๋ยวนี้มาเนาะอีกาจงยืนเนี่ยจ้ะสิไปไล่กูยืนเนี่ยแล้วก็ไม่ผิดหรอกวะเฮ้ยเฮ้ยก่อนไม่ได้มาเสียวบอกอ่ะกูเนี่ยกูนี่จ้ะ ยอมชาดูปังชาย้อมแม่ลูกมองมันสากามีองค์ไงมารันสักวิปาดูเยชวาลังอ่ะพยามญาณีย้อมแม่ชีช้ามีช้าช่วยอารองเงินดูลีด้วย
tani win tani thwe yi twa lu da ma phi da ye ani kha du ta ba phi kwe ma ku a ye myo sha du pan sha yo me lu mau man sa ga mi yong ga ye madan sa kwe pa lu ye ywa lan ga pya mya ni yo me ye cha mi cha swi a ro nge lu li twe tani win tani twe yi twe lu da ma phi da de ani kha tu ta ba phi kwe ma ku a de bigla magra no tira san sidan phare tira san yega sidan wi phare muni tan chitu ye la lu tain dang da nyan ni mya me achi ye tadiya lu lu kwe tain lwa pong ja ga chitu yau lwa ye chitu yau lwa ye tain nai bui u ale bola no ne mau ma lwan nya ye saga niong ga ye maran sakwi pa du ye ywalan ga pya mya ni yo me ji cha mi cha swi a ro nge du li atwe tani win tani twe ji twe lu da ma phi da de ni ka du da ba phi kwe ma ku a ले मैं एदी को तरी या ले हौ दे गोरी चनो रो फिक का नी सान खेन जुरे छैन जा मो खोंग यी जा ले फिक ने जों वा दे तू नगो ब्यो ब्यो छैन ने जी नुवा मै छैन जा दीरो फिक सों मो ने ला जों वा दे ချစ်သူနဲ့ကြွေကြရခြင်းဟာဒုက္ခဆင်းရဲခြင်းဆိုကိုကြီးနားလဲပါလေကိုကြီးလည်းငွေကြည့်ကိုတတိယတော့ပေါ့ကွာဒါပေမဲ့ဘယ်တက်နိုင်လဲကိုကြီးကျွန်တော်တို့ရွာကိုပြန်ပြီးတို့အချိန်ကြီးတစ်ခါတော့သွားကြည့်ရအောင်ဟာဘယ်ဖြစ်မှာလဲမင်းပြန်သွားလို့တယောက်တွေ့သွားရင်အကုန်ဒုက္ခရောက်ကုန်မှာပေါ့ဘာလဲကိုကြီးကဒီကောင်လေးကိုကြောက်နေရလားကြောက်တာမဟုတ်ဘူးညီလေးမယူရဲမဆန့်ကျင်တာကိုကြီးကိုကြီးကိုကြီးဘာမှမသိဘူးနော်ဒီကောင်ကြီးကလူယုံမာနေတော်ကြအဲ့ဒီတို့တခုလုံးလိုက်ကိုကြီးဘယ်လိုလုံးမာတော့မဟုတ်သေးဘူးညီလေးအခုချိန်မှာကိုကြီးတို့လည်းသူတို့ကိုမကယ်နိုင်ဘူးဒီကိုခေါ်လာဖို့ဆိုတာလည်းဘလို့မှမဖြစ်နိုင်ဘူးအေးသေးကြတာတခုဟာအကိုကြီးတို့ကိုမမိမချင်းတကြီးတို့ဖွဲ့ရသူတို့ကိုဘလို့မှမတတ်နိုင်ပါဘူးကွာအဲ့ဒါသေးကြတယ်အောင်မေမင်းကိုအကိုကြီးပြောထားမယ်။ကိုကြီးမသိပဲရွာကိုလုံးဝမပြန်အောင်တော့
ไม่ตอนนี้ไม่รู้ยังกูจะไปเอาเนี่ยอะไรกว่าจู่ๆตรงนี้สักแค่ยาวเนี่ยกูจะเอาเฮ้ตรงนี้สักแค่เฮ้เป็นอะไรมาเนี่ยโอ้ยมาตรงนี้อ่ะเห็นอะไรกูจะมาโอ้ยแต่เนี่ยที่สาบดูมาตีลุงยาวเลยทำไมปอกจ้าลุงลงมาไม่ยาวสิชาบ้ากว่างานงานอะไรวันนี้ลุงไม่หนาบ้าเอาไปกันทำไมวันนี้เราจะกูยืมไปลุงยาวได้เนี่ยโอ้ไม่กูจีเนี่ยอีดีจ้ะไปลุงยาวเลยโอ้ปีจ้ามาตีลุงยาวกูยังต้องไปเลยนะ พี่จะมาดูเรื่องของแม่ต้องไปเลยนะอะคุณเหรออะคุณวิจิอะเอ็ดดี้รู้อีกมันนี่นี่นะว่าดูเชื่อว่ากูแต่งงานจะต้องอะไรไม่เอ้ยว่าดีที่สุดคือมันมีอะไรจะเสียใจไม่เสียใจไม่ ดีอย่างนั้นเลยกูอยู่รอมามันเยอะไปเนี่ยคุยทั่วลาไอ้ที่เลยกวางพี่โอ้ใช่ไหนที่ที่อย่างนี้อะวะกวางพี่โอ้กวางพี่โอ้เป็นมาป้องนี่จ้าเลยกวางพี่โอ้ดูเรื่องสิ่งที่ตรงนี้สักแค่ทุกอย่างเลยอะบ้ามือวันเนี่ยอารมณ์ยังไงโอ้ช้าเลยกวางพี่โอ้ไม่ก้าวไปไอ้มาเลยไอ้มาเอาเงินจีรุสิไอ้ไรกันเนาะกวางพี่โอ้หมอเอาพี่โอ้จีกูเลี้ยวก้าตัวไรที่ไม่ได้พี่นี่ละปู เขาบอกเลยว่าเนี่ยฉันเอาเรื่องนี้กูเนี่ยสนุกว่าเสียงไอ้โดนยืนเรื่องนี้เบี้ยวจ้าตัวไปเนี่ยสนุกตรงไหนทำไมพี่เนี่ยกูว่าไปอ่ะกูหนีเขาอย่างไรไม่จีอ๋อไปที่มาไล่ดีเลยกูยังหนีเขามาเลยอันนั้นเบี้ยวอันนั้นไม่จีฉันเอาดีอยู่ทั่วละกูยังไม่ตีเลยฉันเอาดีอาชีพนี้อยู่ที่ฉันเอาดีอ่ะกูว่าไปอ่ะเลยอะไรสุกูใช้บุญนี่รู้มาบ่ไอ้เรื่องใช้บุญกูว่าเนี่ยฉันเอาเรื่องนี้เบี้ยวมา อันนี้เมียกวางพี่ขนาดนี้เปลี่ยนแล้วนะอันนั้นเราเอาเชื้อส่งไปเปลี่ยนแล้วเหรอมองไปโอ้นี่เนี่ยรู้ดอกมาเอาไม่เนี่ยกูตัวเจ้าหนี้กูกองนี่ตีตัวเองก็ต้องหาปูเชื่อกองนี่ไหมมองไปพี่อันนนท์เนาะเอาเดียวเด้กวางพี่พี่อันรู้เชื่อตรีบุรีอันนี้พี่อันนนท์ใช่ไหมใช่กวางพี่ไม่ดีเลยนะป้องเดียวสุราอารมณ์ตรีบุรีอันนี้หายเลยไม่เอเซ่ทำไมเราพังคำอ่ะ กูไม่กูไม่เป็นไรที่ไหนเราอยู่ที่ไหนอภิเอาจ้าอภิเอาเบาแต่กองช่วงมาเลยนะแต่กองช่วงมาเลยนะพ่อเก่งเก่งเก่งเราต้องจับเลยพ่อพ่อพ่อพี่ต้องมีอยู่ต้องมีอยู่ที่ว่าเอซีซีเอซีซีเป็นไงอภิอภิมุขทวีดอกมีเสียงจีก้าอะไรมามองพี่หัวมาอุลีเดินเนี่ยจานะเนี่ยเหม็นนกพี่บอกว่าพี่ไม่ถูกนกพี่ใส่หรอไม่ไป ยาสูบมีเนี่ยที่มีเนี่ยวะล่ะอ่ะพ่อเจ้าวะเนี่ยพ่อเจ้าเฮ้ยเขาไม่เอาพ่อเจ้ามีเนี่ยเขาไม่ให้ทำไมเราเอาไปเอ็งมาเยอะเลยเจ้าจ้าเลยรู้ป่ะเลยนี่เหรอเสียชัดเขาไม่ต้องเอาวะมาเจ้าวะเขาบอกไม่ติดทางไหมอ่ะมาเข้ายาบ่าวบุญยาแม่เก่าเมียอัดโต้ทองเราเด็ดมือดีกูเอ็งบอกมาจะเราเที่ยวเทวะอ่ะพ่อมาพ่อมาเบี้ยบีพ่อมาเบี้ยบีอ่ะเบี้ยบีไม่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 ไม
ตั้งนานตั้งนานเลยจ้ะย้อนตัวไม่ยอมตัวเลยคุณสุดแค่ตั้งนานมีกูจะเช่าไล่ด่าหรอกฉันมาอะไรกูเนี่ยฉันเอาเลยชัวร์เลยเนี่ยสิ่งต่างๆมาตั้งอยู่ตัวอะไรกูเนี่ยตัวเราจะเอาตัวเจ้าเราใส่เอ็มตัวเอาละเฮ้ยตัวเราใส่เอ็มตัวไปมาสักครั้งตัวใส่ไม่เอาอังเพย์บารุคุณลงลงนะแต่มีตัวลงตัวลงเลยนะกูยังกูอยากให้เขาใช้นั่นเต็มรูมีเอาไม่ได้เลยล่ะกูยังเลย
ကျွန်တော်မှလည်းညှင်းဆိုင်ကရှိပါလေ။ဒါပေမဲ့အဲ့ဒီကိုချိန်တဲ့ဆိုင်ကကျွန်တော်ဘယ်လိုလုပ်အောင်မလုပ်ဘူးကြီး။အဲ့မှာကိုကြီးမချိန်နိုင်ဘူးဆိုတော့ကျွန်တော်စိုက်တယ်လောက်ပြ။မေးကွာ။ငါပြောနေရကြားလေ။ကဲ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 ။တော်ကြပါတော့ကွာ။ကိုကိုကြီးလည်းမားရည်လေ။စင်စရာမားရည်ပါ။ဟုတ်ပြီ။မင်းလည်းတော့သွားမယ်ဆိုတော့ငါတို့ပြောပြီးမှာ။ဒီပလိတ်တွေကအင်မတန်မှညံ့နေညံ့နေများပြီးတ
好嘅，老师。站住！跪！站住！不站住！他们俩第一次看我不露露地的。光背表喽，有嘛东西呢？现在来我们那买些喽，来钱呢都用来兑的。好点，光去。光去那兑钱的时候，就拿到卡了。好。他们俩不第一次看我办了嘞。哎，你努力就要出大事了，一定多多开药的。比如 ADP， 我当然得比过。啊 ，ADP 得比，好，好不容易得啊嘞。没有我来那里啊，没有不来的，在那里外面来的。阿拉我当稳当的，在那里没得啊不。给我单枪。哎。不要，肯定得比啊不啦。没有，没有，没有。还要叫他爹，怎么跟他爹不是啊？啊，不要别讲别，今朝都交一百了，今朝又交一百了，好，再来一百块五，大米，你给啥鱼？再看，没，没有大路皮的，哎，啥的苦皮来没啊？江里那皮心不会生产的，大，郭大娘，他们要第一次看我把拉楼打掉，我几楼来楼了了，哪里？我。我记住来了，看你好，你是跟我过来。好的，好的。哪里路？都你没跟我骗你，啊，庄户在那骗你路。那我从前来嘛，光说靠背爬走路，哪来的了吧？我。我大家，看你脑袋前面有哪一点来了？啊，没那样吧，我，没那样吧，我赔啊。那，那你该不要你了吧，我。可以。都要了，都给走了。可以来咋整？你这个来干嘛？毛队友王兵，俺都苦老你了，是吧？等牛大龙转，都老你了。我一个人给上，显然电路没下午了。下午来多不少，没骗你嘛？你留了别忘了，兄弟啊！明天你也能跟我提嘛喽？没那嘛，新年电路，俺都是看对了谁家。都没事，别胡搞了。不能，门卫机那种钱，贵多嘛样嘛？贵呢就是你要住学校多没？你哩，学校没来路没撇步，贵掉就是学校多没过。贵呀那边，是呀嘛，你你我鸟来几条？再住些不管多少贵呀，把给他多嘛了，我鸟拢住多没？放屁！弟弟看了没？贵是搞哪场嘛过？苦些三没到那一嘛，过一没需要呢，没有三笔新的资金的瓜，然后过一条这个短的，你的什么三年瓜，明年给。哎，刘姑大娘，就阿哥你苦苦骗了我了，看你还对你们了。非常，非常。
一点也养不了。爸爸，你生病了呀？一点都吃不了，骨头夹皮完了，睡眠刚好一点，一点都打不开了。过年过年，不得以前我都看见过夹皮瓜。要阿龙啊，跟姐妹阿妹们逛去。他那么近，我今天没告诉，他大意了，啊？我去帮他们批包裹，我今年没刚属于，我等下是干嘛给我拉表了？我们幺幺也送没出来给他。啊，那算了，都卡呗。但早晚里，我哭得了，把你顶的钱都给你了，姑爷。好的，好的。别熬水，没有俺要晚上来闹，明天早上你看看吧。但娘的傻炮味，我急，但娘的傻炮味。啊，刘老张呢？我急。地路有嘛的，怕我老公没看来，我让你让你转呗，过多没母鸡，一定过多没，过多没呢。母鸡，嘿，母鸡，没哎呦，谁来了？母鸡，母鸡。妈咪呀，你快点！妈咪呀，你快！快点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 ！快
喂，姐，哎呦，爬起来！喂，姐，多少万来？爬上去！爬上去！妈，喂，姐，弄点啥？爬！哎呀，嘿，爬来！ 故意啊！你今天来没有？对呀，俺俩的工作中来。对了，生意忙的嘛，便宜了，你咋么？别胡嘛，都是你也讲没钱，是的。我这外头这边，故意到了我们家，我讲，都拆迁变了嘛。今天俺们上去来嘛，明天没来了嘛，要么老师，都没事情了。不是嘛？后天俺今天我是看到要来，但讲说有就那么定了，就老板来接钱。俺们这老板上去来。 俺屋这路嘛，俺是要么老水了，没来个来。哎呀，俺水，没等那个一路进来搞。哎呀，没讲哩，没嘛来水。 你那么家里就是多嘛啊！哎呀，小黑让你留把油的，你这当真没心了过？嗯，二叔。嘿呀，牛肉，卤包啊是吧？看我的呀！嘿呀，这不得劲，那看对呀的。 我可不撇的是，俺路没有，干过一年皮啊，可有来过。你哪没有？我的，哪没有过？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 
你到底是干的？炸！炸呀！干啥？黑呀！再来！再来！这么没教养！
kau mana kau me? Tama, dia tak. Ya, hello le. Mami dah mimpi kau mana? Hah? Hah? Ya, dia no. Adio ye, eh? Kau bawa bawa dia no. Cici, cici, cakap cakap lain saya. Dia jadi tak jadi cici ya? Ya, mimpi apa pun, mimpi. Mian nak bawa si orang lu, ada jumpa dia tu? Aku pergi lagi. Aku pergi. Aku kau kumpul mana? Kau kau, aku pergi lagi. Ah, ya. Mian pergi lah, tuan. Mian orang ya, mian. Mian pergi. Kalau kau pergi orang ni jono, tuan mian pergi apa? Eh, tuan mian mian pergi no. Mian pergi ada, jangan pergi tak pergi lah, hei kau. Sejak apa jadi mui? Hei kau, sejak apa jadi mui? Kaji, jadi mui aku pergi. Hei ba, di kita awam ni, mian lagi pergi ya. Kau pergi. Tuan, tang jauh.哈，这傻包，没瓜，没道理啊！搞这啥？八卦，你把我去，干嘛没道理？大早上你啊，你啊，没瓜。哈哈哈哈哈。给，来打你，谁把我踢出去不听话？走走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 。 Tiada orang ada mian kalau kita kau ini bukan nama tiada. Cina hulu disebab tanjung sejeng. Di lain ni jero sekarang siapa ni yang jalan? Air luar di jawab tu tak kena apa ya bido abio mana? Tuh di lain lah mati tiada. Tiada orang di lain lah dia. Aku ambil. Yeah.
这傻大姑，我都迷茫，你别赶我！ 对着这家人了，今天这里有，是比带头端来的方便，肯定不愿意的。